ເຈົ້າ, ກ່ອນອື່ນຂໍຮຽນການນຳພັກລັດ, ພະນັກງານ, ທະຫານ, ຕຳຫຼວດ, ນັກທຸລະກິດ, ຜູ້ປະກອບການ, ຕະຫຼອດຮອດພໍ່ແມ່ປະຊາຊົນທີ່ນັບຖື ແລະ ຮັກແພງ. ຂ້າພະເຈົ້າຕາງໜ້າໃຫ້ແກ່ຄະນະພັກ, ຄະນະກຳມະການປົກຄອງແຂວງໄຊສົມບູນ ໃນນາມປະທານຄະນະກຳມະການຄຸ້ມຄອງໄພພິບັດຂັ້ນແຂວງ ຂໍຖະແຫຼງຂ່າວກ່ຽວກັບພາລະກິດການຄົ້ນຫາຜູ້ປະສົບໄພທີ່ຕິດຄ້າງຢູ່ໃນຖ້ຳ ເຂດບ້ານພັນໄຊ ເມືອງລ່ອງແຈ້ງ ແຂວງໄຊສົມບູນ ເຊິ່ງເລີ່ມປະຕິບັດງານມາແຕ່ວັນທີ 22 ພຶດສະພາ 2026. ວຽກງານການຄົ້ນຫາເພື່ອກອບກູ້ເອົາຜູ້ປະສົບໄພ ກໍຖືວ່າຄັ້ງນີ້ແມ່ນບົນພື້ນຖານຄວາມເປັນຫ່ວງເປັນໃຍ, ຄວາມເອົາໃຈໃສ່ຈາກການນຳພັກລັດທຸກພາກສ່ວນເນາະ ຕະຫຼອດສູນກາງລົງຮອດທ້ອງຖິ່ນ ຈຶ່ງໄດ້ສ້າງເງື່ອນໄຂເອື້ອອຳນວຍຄວາມສະດວກ ເພື່ອການຮັບການສະໜັບສະໜູນການຊ່ວຍເຫຼືອຈາກທຸກພາກສ່ວນເຂົ້າມາຮ່ວມໃນການຊ່ວຍເຫຼືອການປະຕິບັດງານໃນຄັ້ງນີ້. ສະນັ້ນ ພາລະກິດຄັ້ງນີ້ ພວກເຮົາໄດ້ຮັບການສະໜັບສະໜູນຊ່ວຍເຫຼືອທາງດ້ານພາຫະນະເຕັກນິກ, ວັດຖຸອຸປະກອນ, ບົດຮຽນ, ປະສົບການຂອງບຸກຄະລາກອນຈາກພາກສ່ວນຕ່າງໆ ເປັນຕົ້ນແມ່ນ ສະມາຄົມອາສາເພື່ອປະຊາຊົນລາວ, ສະມາຄົມໃຈເຖິງໃຈ, ມູນນິທິສາຍໃຈລາວ, ໜ່ວຍກູ້ໄພຈິງໃຈ, ໜ່ວຍກູ້ໄພນະຄອນຫຼວງ, ໜ່ວຍກູ້ໄພນາກນ້ອຍ. ນອກຈາກນັ້ນ ພວກເຮົາຈຶ່ງໄດ້ຮັບການສະໜັບສະໜູນການຊ່ວຍເຫຼືອ ເພື່ອເຂົ້າມາຊ່ວຍເຫຼືອໃນການກອບກູ້ຜູ້ປະສົບໄພຄັ້ງນີ້ ໂດຍສະເພາະຕົ້ນຕໍໃນເບື້ອງຕົ້ນກໍແມ່ນທີມງານໜ່ວຍກູ້ໄພຈາກລາຊະອານາຈັກໄທເນາະ ເຊິ່ງມີສາມພາກສ່ວນ ຄື ສະມາຄົມກູ້ໄພຈາກເມດຕາທຳ ແລ້ວກະສະມາຄົມສາຍທານ ແລະ ສະມາຄົມບຶງການເນາະ ໂຊກກາມເນາະ ໄດ້ໃຫ້ການສະໜັບສະໜູນເຂົ້າມາຊ່ວຍເຫຼືອ. ແລ້ວນອກຈາກນັ້ນກໍ ພວກເຮົາກໍໄດ້ຮັບການຊ່ວຍເຫຼືອຈາກສະມາຄົມນັກດຳນ້ຳຖ້ຳເອີຣົບເນາະ ເຊິ່ງລວມມີເຈັດປະເທດ ຄື ປະເທດໄທ, ປະເທດອິນໂດເນເຊຍ, ມາເລເຊຍ, ຍີ່ປຸ່ນ, ອົດສະຕາລີ, ຟິນແລນ ແລະ ປະເທດຝຣັ່ງເສດເນາະ ເຂົ້າມາໃຫ້ການສະໜັບສະໜູນໃນການປະຕິບັດງານໃນຄັ້ງນີ້. ທີມງານກູ້ໄພຈາກຫຼາຍພາກສ່ວນເນາະ ກໍໄດ້ມີການປະສານສົມທົບເນາະ ປຶກສາຫາລື ແລະ ກຳນົດແຜນການເຄື່ອນໄຫວ ເຊິ່ງໄດ້ປະເມີນຈາກຂໍ້ມູນຕົວຈິງ ແລະ ການປະເມີນສະຖານະການຕົວຈິງເນາະ. ຈາກນັ້ນກໍໄດ້ດຳເນີນການຈັດຕັ້ງປະຕິບັດໃນການກູ້ໄພ ແລະ ຕົກມາຮອດວັນທີ 27 ເດືອນພຶດສະພາ 2026 ນີ້ເນາະ ກໍຖືວ່າສາມາດຄົ້ນພົບຜູ້ປະສົບໄພໄດ້ຫ້າຄົນເນາະ ແລະ ປັດຈຸບັນກໍຖືວ່າໄດ້ເອົາມາດຳເນີນການຮັກສາຟື້ນຟູສຸຂະພາບ, ປິ່ນປົວສຸຂະພາບ ແລະ ມາຮອດປັດຈຸບັນທັງຫ້າຄົນກໍຖືວ່າສຸຂະພາບແຂງແຮງເປັນປົກກະຕິ. ພາຍຫຼັງທີ່ຄົ້ນພົບຫ້າຄົນນັ້ນແລ້ວເນາະ ທາງທີມງານກູ້ໄພ ແລະ ການຈັດຕັ້ງທຸກພາກສ່ວນຂອງພວກເຮົາ ກໍຍັງໄດ້ສືບຕໍ່ແຜນການໃນການຊອກຄົ້ນອີກສອງຄົນທີ່ຍັງຕິດຄ້າງຢູ່ໃນຖ້ຳ. ມາເຖິງວັນທີ 6 ນີ້ເນາະ ອີງໃສ່ສະພາບການຕົວຈິງ ເຫັນວ່າມີຫຼາຍປາກົດການເປັນບັນຫາທີ່ພາໃຫ້ມັນມີຄວາມຫຍຸ້ງຍາກໃນການຊອກຫາເນາະ ເປັນຕົ້ນແມ່ນ ອັນໜຶ່ງແມ່ນສະພາບດິນຟ້າອາກາດກໍບໍ່ອຳນວຍ ມີຝົນຕົກຫຼາຍຢູ່ໃນບໍລິເວນດັ່ງກ່າວນີ້ເນາະ ເຖິງວ່າແມ່ນພວກເຮົາຈະໄດ້ມີການເລັ່ງສູບນ້ຳ ແຕ່ກະປາກົດວ່າລະດັບນ້ຳກະບໍ່ຫຼຸດລົງເທົ່າທີ່ຄວນ. ນອກຈາກນັ້ນກະອີງໃສ່ການວິເຄາະຂອງຊ່ຽວຊານທາງດ້ານທໍລະນີສາດຂອງທີມງານກູ້ໄພ ກະໃຫ້ຮູ້ວ່າຫີນຜາທີ່ບໍລິເວນປາກຖ້ຳນີ້ມີທ່າອ່ຽງທີ່ຈະຊຸດຕົວລົງ ແລະ ພ້ອມກັນນັ້ນຫັ້ນ ປາກົດມີຕະກອນຫີນຊາຍ ແລະ ຫີນອັດຕັນຢູ່ບໍລິເວນຖ້ຳ. ອັນນີ້ກະເຫັນວ່າເປັນບັນຫາໜຶ່ງທີ່ອາດເປັນຄວາມສ່ຽງໃນການດຳເນີນພາລະກິດການຄົ້ນຫາຕໍ່ໄປ. ເຖິງແມ່ນວ່າທີມກູ້ໄພ ແລະ ການຈັດຕັ້ງທຸກພາກສ່ວນເນາະ ຍັງມີຄວາມເອົາໃຈໃສ່, ມີມານະຈິດອົດທົນ, ມີຄວາມບຸກບືນຫ້າວຫັນຕັດສິນໃຈສູງແລ້ວກໍຕາມ, ແຕ່ຜ່ານການປຶກສາຫາລືເປັນເອກະພາບກັນແລ້ວ ມາຮອດປັດຈຸບັນ ແມ່ນພວກເຮົາເຫັນວ່າຈະຕ້ອງໄດ້ມີການຍຸຕິການປະຕິບັດງານຢູ່ໃນຂອບເຂດບໍລິເວນໃນຖ້ຳ, ຈະອີງໃສ່ການປະເມີນສະຖານະການ ແລະ ກະການກຳນົດແຜນໃນການຈັດຕັ້ງປະຕິບັດຕໍ່ໄປ. ເຊິ່ງທິດທາງໃນການຈັດຕັ້ງປະຕິບັດທີ່ຈະມີທ່າອ່ຽງດຳເນີນການໄປໄດ້ດີຄືແນວໃດນັ້ນເນາະ, ຕໍ່ໄປຂໍເຊີນທາງທີມງານກູ້ໄພພວກເຮົາໃຫ້ຄຳເຫັນເນາະ ຊີ້ແຈງເຈົ້າ. ครับ จากการที่เราได้เข้าสำรวจในครั้งหลังนะครับ จากที่มีฝนตกชุกนะครับ ก็พบว่ามีมวลน้ำได้เข้ามาในโถงถ้ำนะครับ แล้วก็มีการชะดิน ชะหินทรายนะครับ เข้าไปในจุดที่ผมดำน้ำเองนะครับ ทำให้เกิดการตื้นเขินของจุดดำน้ำ ทำให้การลงไปของผมเนี่ยมันยากขึ้น แล้วก็เกิดความแคบมากขึ้นนะครับ เราก็เลยตัดสินใจออกมาก่อนนะครับ แล้วก็พบว่าอันดับต่อไปเนี่ย ทางทีมงานเราเนี่ยมีการเข้าไป แล้วพบว่าทางปากถ้ำเนี่ยมีการเคลื่อนตัวเล็กน้อยของตัวหินนะครับ เราก็ได้เชิญผู้เชี่ยวชาญด้านธรณีวิทยานะครับ เข้ามาประเมินความปลอดภัยของตัวปากถ้ำ ซึ่งเป็น ຫີນປູນທັງໝົດนะครับ ກໍພົບວ່າໃນກ່ອນໜ້ານີ້ເນີ່ຍ ມັນມີການ aftershock ຈາກການແຜ່ນດິນໄຫວເນີ່ຍ ຫ່າງຈາກເຮົາໄປປະມານ 200 ກິໂລເມດ ຊຶ່ງທາງດ້ານນັກທໍລະນີວິທະຍາຂອງເຮົາເນີ່ຍ ກໍໄດ້ພົບວ່າອາດຈະມີການສົ່ງຜົນທຳໃຫ້ເກີດການເຄື່ອນຕົວຂອງຫີນ นะครับ ມີການຂະຫຍັບຂອງຫີນ ນະ ປາກຖ້ຳເຮົາ. ຫຼັງຈາກນັ້ນເນີ່ຍ ເຮົາກໍຈະໄດ້ມີການປະເມີນຕະຫຼອດທຸກວັນໃນການເຂົ້າອອກວ່າຕົວຫີນດັ່ງກ່າວເນີ່ຍຄັບ ມີການເຄື່ອນຕໍ່ໄໝ ແລະ ສຸດທ້າຍເນີ່ຍ ເຮົາກໍພົບວ່າຫີນດັ່ງກ່າວມີການເຄື່ອນ ແລ້ວກໍຊຸດຕົວມາກຂຶ້ນ ຈົນນັກທໍລະນີວິທະຍາຂອງເຮົາເນີ່ຍ ກໍພົບວ່າມັນອາດຈະເປັນອັນຕະລາຍຕໍ່ໄປໃນການເຂົ້າ ແລະ ອອກຕົວຖ້ຳ นะครับ ກໍອາດຈະສົ່ງຜົນທຳໃຫ້ນັກກູ້ໄພ ແລ້ວກໍນັກດຳນ້ຳຂອງເຮົາເນີ່ຍ ອາດຈະເກີດອັນຕະລາຍຕໍ່ໄປໃນການເຂົ້າ ແລະ ອອກຄັບ. ຄັບ ຈາກການວາງແຜນພາລະກິດການປະຕິບັດການຄົ້ນຫາ ແລະ ຊ່ວຍຊີວິດທັງເຈັດຊີວິດທີ່ຕິດຢູ່ໃນຖ້ຳນະຄັບ ຈະໄດ້ເຫັນຜ່ານສື່ມາແລ້ວບ້າງນະຄັບ ວ່າໂຄງສ້າງການປະຕິບັດການຂອງພວກເຮົາມີທັງເໜືອເຂົາ ແລ້ວກໍໃນປ່ອງຖ້ຳ ແລ້ວກໍການບໍລິຫານຈັດການນ້ຳ ຊຶ່ງຕະຫຼອດໄລຍະເວລາທີ່ຜ່ານມາ ການບໍລິຫານຈັດການ ລວມເຖິງແຜນປະຕິບັດການໄດ້ດຳເນີນການຕະຫຼອດທັງກາງວັນ ແລະ ກາງຄືນນະຄັບ ຕະຫຼອດ 24 ຊົ່ວໂມງໄມ່ໄດ້ພັກເລີຍ. ແຕ່ວ່າກົນໄກທີ່ມີການປ່ຽນແປງກ່ຽວເນື່ອງກັບທາງທຳມະຊາດນະຄັບ ຊຶ່ງເປັນອຸປະສັກບັນຫາໃຫຍ່ຂອງພາລະກິດນະຄັບ ກໍພິຈາລະນາແລ້ວວ່າຄົງຢູ່ໃນການບໍລິຫານຈັດການນ້ຳ ຈະເປັນເລື່ອງທີ່ເໝາະຄວນມາກກວ່າໃນເວລານີ້ ມາກກວ່າການທີ່ຈະສົ່ງນັກກູ້ໄພເຂົ້າໄປຄົ້ນຫາ ແລະ ກູ້ໄພພາຍໃນຖ້ຳນະຄັບ ເພາະວ່າອຸປະສັກ ແລະ ບັນຫາດັ່ງກ່າວນັ້ນເກີດຈາກທຳມະຊາດ ແລ້ວກໍຂໍ້ມູນທີ່ໄດ້ຊີ້ແຈງມາກ່ອນໜ້ານີ້ຄັບ ມີຜົນເປັນຢ່າງມາກຕໍ່ຄວາມສ່ຽງຂອງທີມກູ້ໄພ ຈຶ່ງພິຈາລະນາໄມ່ສົ່ງທີມກູ້ໄພເຂົ້າໄປປະຕິບັດການພາຍໃນໂຖງຖ້ຳ ແຕ່ຂໍອະນຸຍາດສົ່ງມອບຕໍ່ໃນເລື່ອງຂອງການບໍລິຫານຈັດການນ້ຳ ເພື່ອເພີ່ມໂອກາດລອດ. ເຮົາໄມ່ຊາບສະຖານະໃນສິ່ງທີ່ຢູ່ຂ້າງໃນນະຄັບ ວ່າຈະຢູ່ໃນສະຖານະໄຫນ ແຕ່ຢ່າງນ້ອຍການບໍລິຫານຈັດການນ້ຳໃນຊ່ວງຕໍ່ຈາກນີ້ໄປ ໜ້າຈະເປັນໂອກາດທີ່ດີນະຄັບ ແລະ ກໍໜ້າຈະຊ່ວຍໄດ້ມາກກວ່ານີ້ນະຄັບຜົມ. ເຈົ້າ, ຕໍ່ກັບສະພາບການປະຕິບັດງານເນາະ ໃນການຄົ້ນຫາມາຮອດນີ້ ຖືວ່າໄດ້ຜ່ານຄວາມພະຍາຍາມເນາະ ຂອງທຸກພາກສ່ວນແລ້ວ. ແນວໃດກໍຕາມ, ຂ້າພະເຈົ້າຕາງໜ້າໃຫ້ແກ່ການຈັດຕັ້ງທຸກພາກສ່ວນ ຂໍສະແດງຄວາມເສຍໃຈມາຍັງຄອບຄົວເນາະ, ໂດຍສະເພາະແມ່ນສອງຄອບຄົວທີ່ຍັງພວກເຮົາບໍ່ທັນສາມາດຄົ້ນຫາໄດ້ນັ້ນເນາະ. ຂໍໃຫ້ບັນດາທ່ານຈົ່ງໄດ້ອົດທົນອົດກັ້ນຕໍ່ກັບສະຖານະການດັ່ງກ່າວນີ້ຕໍ່ໄປ. ພວກເຮົາການຈັດຕັ້ງພັກລັດທຸກພາກສ່ວນ ຕະຫຼອດທັງທີມຜູ້ຊ່ວຍເຫຼືອຈາກທຸກພາກສ່ວນ ກໍແມ່ນໄດ້ເຮັດສຸດຄວາມສາມາດແລ້ວ, ແຕ່ກໍຍັງຈະສືບຕໍ່ເນາະ, ຈະສືບຕໍ່ເບິ່ງທິດທາງໃນການຊ່ວຍເຫຼືອອີກຕໍ່ໄປ. ສະນັ້ນ ນະໂອກາດທ້າຍນີ້ ອີກເທື່ອໜຶ່ງ ຂ້າພະເຈົ້າຕາງໜ້າໃຫ້ແກ່ຄະນະພັກອົງການປົກຄອງແຂວງ ຕະຫຼອດທຸກການຈັດຕັ້ງທຸກພາກສ່ວນຂອງແຂວງ ຂໍສະແດງຄວາມຂອບອົກຂອບໃຈເປັນຢ່າງຍິ່ງ ມາຍັງການນຳພັກລັດເນາະ ທີ່ໄດ້ໃຫ້ທິດຊີ້ນຳໃນການຈັດຕັ້ງປະຕິບັດວຽກງານຄັ້ງນີ້ມາໂດຍຕະຫຼອດ. ຂໍຂອບໃຈມາຍັງທຸກພາກສ່ວນທີ່ໄດ້ໃຫ້ການສະໜັບສະໜູນທາງດ້ານວັດຖຸອຸປະກອນ, ທຶນຮອນ, ເຫື່ອແຮງທີ່ປະກອບສ່ວນເຂົ້າໃນການປະຕິບັດພາລະກິດຄັ້ງນີ້. ພິເສດຂໍສະແດງຄວາມຂອບໃຈເປັນຢ່າງຍິ່ງມາຍັງທີມກູ້ໄພຂອງທຸກພາກສ່ວນທັງພາຍໃນ ແລະ ຕ່າງປະເທດ ທີ່ໄດ້ສະຫຼະສະຕິປັນຍາເຫື່ອແຮງເນາະ ຄວາມສາມາດທຸກສິ່ງທຸກຢ່າງເນາະ ເຂົ້າມາປະກອບສ່ວນເຂົ້າໃນການດຳເນີນພາລະກິດໃນການຄົ້ນຫາຜູ້ປະສົບໄພຂອງພວກເຮົາຄັ້ງນີ້. ແລ້ວກໍຂໍອວຍໄຊໃຫ້ພອນມາຍັງທຸກໆທ່ານເນາະ ຈົ່ງມີສຸຂະພາບພະລານາໄມທີ່ສົມບູນແຂງແຮງ, ເຮັດສຳເລັດໜ້າທີ່ວຽກງານຕາມຄວາມມຸ່ງມາດປາດຖະໜາຂອງບັນດາທ່ານ. ສຳລັບທີມກູ້ໄພຈາກຕ່າງປະເທດເນາະ ກໍຂໍໃຫ້ບັນດາທ່ານຈົ່ງເດີນທາງກັບຄືນປະເທດດ້ວຍຄວາມສະຫວັດດີພາບ. ຂໍຂອບໃຈ.